फूल भाई अरे के दोनाती फूल छिड़ाई दला देखो Kanha, say something about your studies. Hi guys, say something about your studies. यहाँ बारिश हो रही है, चल घर चलते हैं। Hi guys. Kanha, don't pluck flowers. Hi guys, यहाँ पे अभी बारिश हो रहा है। Hi guys, ये फूलों को तो और ऐसी ऐसे के पानी ना कुछ भी फूल मत तोड़। दिनारे ବର୍ଷା ପାଗ ଦେଇଛି ଶୀତ ଦିନରେ ବର୍ଷା ପାଗ ଦେଇଛି ଆମେ ଏଠି ଭଲ ଭଲ ବୁଲୁଛୁ। Hi guys, ଏଠି ଖାଲି ରୋଡ ଡିଜେ ବାଜୁଛି ଆମେ ନାଚୁଛୁ। ଏଇ ଲୋକଟା ବି କଣ ଏଠି ଖାଲି ରୋଡରେ ଖାଲି ଗନ୍ଧ ହଉଛି ଏଠି ଖାଲି ଗନ୍ଧ ହଉଛି ଖାଲି ଦୋ ଗନ୍ଧିଆ ହଉଛି ଇଏ ଦେଖିए सब